भाई बंची भाई भाई बंची सब रेडी तो भाई मु देसी कुकुड़ा चोरी करके आनी सियाने झूल बसी ଏବେ ମଉଜ ହବ ଖାଲି ମାଂସରେ କଣ ଚଳିବ ଟିକେ ବିଦେଶୀ ଦରକାର ଟୋଟାଲ ଖାଡା ନାତି ଟଙ୍କାଟା ନାହିଁ ପାଖରେ କହିବ ଯଦି ଟିକେ ଦେଶୀ ମହୁଲି କର ନାହିଁ ମାମୁଠୁ କୁଜି ମାମୁ ଭଲ ଆରେ ରାକାକୁ ନିଶା ଚଳିଲା ବେ ଟିକେ ଆଇଟମ ଡାନ୍ସର ବ୍ୟବସ୍ଥା ହଉ ଏତେ ରାତିରେ କୋଉଠି ଝିଅ ଆସିବ ମ ଝିଅ ମିଳିବେନି ନା ମ ନା ଟିକେ ନାଚ ନାଗିନା ଆଇଡିଆ କୁଠି ଘରେ एठी गाई मारो मारो सन्हा दरबारा केमिति हबा खेला बेटा कोन बे केमिति हबा खेला ଆମ ଲୋକ ତ ନାହାନ୍ତି ଆଉ